ܫܠܡܐ ܠܘܟܘܢ ܚܙܝܢ̈ܐ ܚܒܝܒ̈ܐ، ܘܒܬ ܬܦܩܚ ܒܝܘܟܘܢ ܒܚܕܐ ܚܠܩܬܐ ܚܕܬܐ، ܘܥܡܢ ܡܚܘܪܐ ܐܫܘܪܝܐ، ܡܚܘܪܐ ܕܛܝܪܐ ܘܐܫܝܬܐ، ܘܡܚܘܪܐ ܕܛܘܪܐ ܘܕܫܬܐ، ܡܚܘܪܢ ܥܙܝܙܐ ܪܒܝ ܙܝܕ ܟܡܢܐ. ܘܐܕܝܘܡ ܐܝܬܠܢ ܩܨܬ ܡܢܗ ܕܝܗ، ܬܢܐ ܠܗ ܛܠܠܢ، ܡܘܠܚܡܐ ܠܗ ܫܥܪ̈ܐ ܒܐܪܕܢܝܐ، ܦܬܚ ܠܗ ܡܫܬܝܬܐ ܓܘ ܬܚܐ ܕܓܪܓܡܢܐ. ܘܐܝܬ ܠܗ ܚܕܐ ܩܨܬ ܘܪܒܝ ܙܝܕ ܡܘܠܚܡܐ ܠܗ ܫܥܪ̈ܐ. ܐܕܝܘܡ ܒܬ ܫܡܥܚ ܠܗ ܘܡܫܡܥܚ ܠܗ ܛܠܠܘܟܘܢ. ܘܒܫܝܢܐ ܐܬܐ ܠܘܟ ܩܕܡܝܐ ܪܒܝ ܙܝܕ. ܫܠܡܐ ܓܢܘܟ، ܥܙܝܙܐ ܪܒܝ، ܒܣܝܡܐ ܪܒܐ ܠܕܐܝܐ ܦܪܣܬ ܩܕܡܝܐ ܐܝܬ ܠܗ. ܐܚܢܝ ܗܠܒܬ ܐܚܢܝ ܪܒܐ ܚܕܝܐ ܕܟܬܒܐ ܡܢܘܟ ܘܫܡܥܐ ܐܢܐ ܩܨܬ ܕܩܕܡܝܐ ܕܐܢ ܫܢ̈ܐ ܒܣܝܡ̈ܐ. ܘܡܘܕܝ ܩܨܬ، ܡܘܕܝ ܝܠܗ ܩܨܬ ܕܐܪܕܢܝܐ ܦܬܚ ܠܗ ܡܫܬܝܬܐ ܘܐܚܬܘܢ ܙܠ ܠܘܟܘܢ مجموعة ܕܐܢܐ ܝܠ̈ܐ ܕܝܢܝ. ܐܪܕܢܝܐ ܓܗܐ ܩܕܡܝܬܐ ܦܬܚܐ ܠܗ ܫܬܝܬܐ ܓܘ ܬܚܐ ܐܘ ܓܘ محلة ܕܓܪܓܡܢܐ. ܟܬܝܒܐ ܐܠܗ ܕܝܗ مشروب أرادن. ܘܐܢܐ ܐܚܘܢܢ̈ܐ ܝܘܚ ܗܘܐ ܐܚܢܝ ܪܒܐ ܡܚܕܕܐ ܝܘܚ ܗܘܐ، ܝܥܢܝ ܦܠܛܚ ܗܘܐ ܡܚܕܕܐ. ܚܕ 15 ܓܢܬ̈ܐ ܙܘܕܐ ܝܘܚ ܗܘܐ. ܦܐ ܪܒܐ ܚܡܝܚ ܗܘܐ ܥܕܢܐ ܐܝܬ ܗܘܐ ܚܘܡܕܢܐ. ܦܐ ܐܦ ܙܘܝܬܢܝܐ ܦܬܝܚܐ ܗܘܐ مطعم. ܦܬܝܚܐ ܗܘܐ مطعم ܓܘ شارع السفارة. ܡܝܙܠܐ ܕܠܐ ܡܨܓܝܢܐ ܫܝ. ܦܬܝܚܐ ܗܘܐ مطعم، ܟܬܝܒܐ ܠܗ مطعم ܙܘܝܬܐ. ܦܐ ܐܚܘܢܢ̈ܝ ܐܡܝܪܗ ܛܠܠܝ ܡܠܚܡܝܬ ܠܢ ܚܕ ܡܢܕܝ، ܩܝܡܢ ܡܘܠܚܡܐ ܠܗ ܐܢܐ ܚܒܪ̈ܢܐ. ܐܡܪܐ ܝܠܗ ܡܝܟܐܝܠ ܐܬܐ ܠܝ، ܝܫܐ ܐܡܪܐ ܝܠܗ ܐܬܐ ܠܝ ܡܢ ܫܘܠܐ ܬܦܝܩ ܠܝ ܒܡܝܟܐܝܠ. ܐܡܝܪܝ ܣܛܝܡܒܬܐ ܘܡܘ ܒܥܝ، ܐܡܪ ܓܘ ܓܠܕܐ ܕܥܒܪܚ ܟܣ ܐܪܕܢܝܐ، ܠܐ ܦܠܛܚ ܡܬܡܐ ܐܠܐ ܪܘܝܐ. ܐܡܪܐ ܗܘ ܓܪܓܝ ܘܚܡܣ ܘܬܝܕܘ ܐܦ ܝܫܐ. ܟܠܢ ܥܒܝܪܢ مطعم ܙܘܝܫܐ. ܟܠ ܚܕ ܡܢܢ ܡܣܩܡܐ ܓܪܝܫܐ، ܐܡܝܪܗ ܦܚܠܬܐ ܪܙܐ ܠܝܬ ܦܝܫܐ. ܝܫܐ ܚܕܟܐ ܟܪܘܒܐ ܐܡܝܪܗ ܡܘܕܝ ܝܘܬ ܡܪܐ ܛܠܠܢ ܝܐ ܐܢܫܐ. ܚܕܘܪ ܡܐܟܐ ܘܡܐܟܐ ܚܙܐ ܠܢ ܚܕ ܦܪܦܫܐ. ܚܕܘܪ ܡܐܟܐ ܘܡܐܟܐ ܚܙܐ ܠܢ ܚܕ ܦܪܦܫܐ. ܟܦܝܢܐ ܝܘܚ ܐܠܢ ܠܐ ܛܪܝܫܐ. ܐܠܐ ܦܠܛܐ ܦܘܡܢܝ ܟܢܫܐ. ܐܡܪ ܝܫܐ ܠܐ ܟܪܒܬ، ܦܪܫ ܟܠܢ ܬܝܬܐ، ܐܙܚ ܠܟܝܚܢܐ ܓܘܪܬܐ ܪܒܬܝܬܐ، ܬܡܐ ܫܬܚ ܠܢ ܟܝܐ ܕܐܫܝܬܐ، ܟܡܐ ܠܗ ܛܝܡܢܬܐ ܘܡܚܕܘܫܐ ܚܠܝܬܐ. ܟܡܐ ܠܗ ܛܝܡܢܬܐ ܘܡܚܕܘܫܐ ܚܠܝܬܐ. ܒܣܡܐ ܓܢܘܟ ܪܒܝ ܙܝܕ، ܝܥܢܝ ܪܒܐ ܒܣܝܡܬܐ ܝܠܗ ܐܢܐ ܚܒܪ̈ܢܐ، ܗܘܝܬܐ ܝܠܗ ܒܕܐܢܝ ܒܚܘܡܠܢܐ ܘܒܣܝܡܘܬܐ ܘܐܝܓܗ ܐܢ ܫܢ̈ܐ. ܘܐܢܐ ܡܢܕܪܫ ܠܥܙܐ ܕܝܢ ܟܐ ܐܬܐ ܟܠ ܚܒܪܐ. ܗܐ، ܐܬܐ. ܗܘܝܬ ܒܣܝܡܐ ܪܒܐ ܪܒܝ ܙܝܕ. ܘܬܦܩܚ ܒܝܘܟ ܒܚܕܐ ܚܠܩܬܐ ܚܕܬܐ. ܚܠܬܐ ܝܠܗ. ܘܐܝܬܠܢ ܬܦܩܬܐ ܒܪܒܝ ܙܝܕ ܒܚܠܩܬܐ ܕܒܬܪܐ. ܒܬ ܩܨܬ ܕܕܘܫܐ ܓܘ ܒܝܬܢ ܒܢܝܬܐ. ܐܘܐ ܫܥܪܐ ܕܡܘܠܚܡܐ ܠܗ ܪܒܝ ܙܝܕ. ܫܡܥܚ ܩܨܬ ܕܝܗ ܘܫܡܥܚ ܫܥܪܐ ܕܐܡܝܪ ܠܗ ܪܒܝ ܙܝܕ. ܘܐܙܚ ܠܘܟܘܢ ܒܚܠܩܬܐ. ܒܣܝܡܐ ܪܒܐ. ܒܣܝܡܐ ܪܒܐ ܪܒܝ ܙܝܕ. ܒܣܝܡܐ ܘܐܢܐ ܛܠܢ ܡܢܬܐ.